ܕܪܣܐ ܕܐܕܝܘܡ ܝܘܡܐ ܕܥܪܘܒܬܐ، 14 ܒ1، 2021، ܡܠܦܬܐ ܕܠܫܢܐ ܕܝܡܐ، ܩܐ ܕܐܢܝ ܚܡܫܐ ܙܥܘܪ̈ܐ. ܐܕܝܘܡ ܡܛܐ ܠܢ ܠܦܬܚܐ. ܡܢ ܫܒܥܐ ܙܘܥ̈ܐ ܐܕܝܘܡ ܦܬܚܐ. ܐܠܦ ܦܬܚܐ ܐ، ܚܝܬ ܙܩܦܐ ܠܐܠܦ ܚܐ، ܐܚܐ. ܒܝܬ ܦܬܚܐ ܒܐ، ܢܘܢ ܙܩܦܐ ܠܐܠܦ ܢܐ، ܒܢܐ. ܓܡܠ ܦܬܚܐ ܓܐ، ܙܝܢ ܙܩܦܐ ܠܐܠܦ ܙܐ، ܓܙܐ. ܕܠܬ ܦܬܚܐ ܕܐ، ܦܐ ܦܬܚܐ ܠܐܠܦ ܦܐ، ܕܦܐ. ܗܐ ܦܬܚܐ ܗܐ، ܡܝܡ ܙܩܦܐ ܠܐܠܦ ܡܐ، ܗܡܐ. ܘܘ ܦܬܚܐ ܘܐ، ܙܝܢ ܙܩܦܐ ܠܐܠܦ ܙܐ، ܘܙܐ. ܚܝܬ ܦܬܚܐ ܚܐ، ܫܝܢ ܙܩܦܐ ܠܐܠܦ ܫܐ، ܚܫܐ. ܛܝܬ ܦܬܚܐ ܛܐ، ܛܝܬ ܙܩܦܐ ܠܐܠܦ ܛܐ، ܛܛܐ. ܝܘܕ ܦܬܚܐ ܝܐ، ܝܘܕ ܦܬܚܐ ܝܐ، ܡܝܡ ܙܩܦܐ ܠܐܠܦ ܡܐ، ܝܡܐ. ܟܦ ܦܬܚܐ ܟܐ، ܦܐ ܙܩܦܐ ܠܐܠܦ ܦܐ، ܟܦܐ. ܠܡܕ ܦܬܚܐ ܠܐ، ܛܝܬ ܙܩܦܐ ܠܐܠܦ ܛܐ، ܠܛܐ. ܡܝܡ ܦܬܚܐ ܡܐ، ܬܘ ܙܩܦܐ ܠܐܠܦ ܬܐ، ܡܬܐ. ܡܢ ܕܐܢܝ ܫܒܥܐ ܙܘܥ̈ܐ ܕܐܝܬ ܗܘܐ ܠܢ ܐܝܬܠܢ ܓܘ ܠܫܢܐ، ܐܕܝܘܡ ܝܠܗ ܐܬܘܬܐ ܕܦܬܚܐ، ܐܠܦ ܦܬܚܐ ܐ. ܘܕܪܣܐ ܛܐ ܕܐܢܝ ܚܡܫܐ، ܟܬܒܝ ܠܗ ܘܩܪܝ ܠܗ، ܐܟܡܐ ܡܢܝܗܝ ܩܪܝ ܠܗ، ܐܟܡܐ ܠܐ ܩܪܝ ܠܗ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܡܫܕܪܝܬܘܢ ܠܗ.